ໂອກາດດີຂອງຄົນປ່ວຍ, ຜູ້ໃດປ່ວຍໄຂ້ບໍ່ສະບາຍນັ້ນນະ ຈະໄປອ່ອນແອກັບມັນເດ້ ກັບຮ່າງກາຍ, ຖືວ່າເປັນໂອກາດທອງ ນີ້ເຮົາຊິສວຍໂອກາດເຂົ້ານິບພານ ຮູ້ຈັກບໍ່ລະ? ສວຍໂອກາດ. ຕັ້ງແຕ່ກີ້ບໍ່ທັນໄດ້ເຄີຍພິຈາລະນາໄດ້ຄ່ອງ ອາໄສວ່າເກສາ ຜົມ ໂລມາ ຂົນ ນະຂາ ເລັບ ທັນຕາ ຟັນ ຕະໂຈ ໜັງ ມັງສັງ ເນື້ອ ຕະກີ້ອາໄສການທ່ອງເອົາແບບນີ້ ບໍ່ທັນໄດ້ເປັນ ແຕ່ວ່າກໍໃຊ້ຈິດ ກໍຄືວ່າໃຊ້ຄວາມຈຳນັ້ນແຫຼະ ຈິນຕະນາການ ເກສາ ຜົມ ມີໂດຍປະມານ 900,000 ເສັ້ນ ໂລມາ ຂົນ 900,000 ເສັ້ນ ນະຂາ ເລັບ ນີ້ເຮົາກໍໄລ່ກັນ ທັງນິ້ວມືນິ້ວເທົ້າກໍ 20 ຊິໄລ່ອອກມາແນວນີ້ ໄລ່ໄປເລື້ອຍໆນັ້ນແຫຼະ ຄືໃນໝວດຂອງຮ່າງກາຍອາການ 32 ໄລ່ໄປ ໄລ່ວ່າກະດູກ ເອັນໃຫຍ່ 300 ເອັນນ້ອຍ 9,000 ໄລ່ໄປ ກະດູກມີປະມານ 300 ທ່ອນ ຂອງຜູ້ຍິງ 28 ຂອງຜູ້ຊາຍ 32 ຟັນຜູ້ຍິງມີ 28 ຜູ້ຊາຍ 32 ຍົກເວັ້ນຟັນຂອງພະສາສະດາມີ 40 ຊີ້ ຕະກີ້ໄລ່ແບບນີ້. ຫຼັງຈາກມີຫຼັກມີການຂອງເຈົ້າຂອງເອງແລ້ວກະ ເລີ່ມເອົາຕັ້ງແຕ່ຈຸດທີ່ຈິດເລີຍບາດນີ້. ຕັ້ງແຕ່ກີ້ເຮົາໄລ່ຕາມໜັງສື ແຕ່ວ່າກະເປັນແນວທາງໃຫ້ເຮົາໄດ້ດີຢ່າງໜຶ່ງ ຈັກບໍ່ລະ ເປັນຊ່ອງທາງໃຫ້ເຮົາເຮັດໄດ້. ບາດນີ້ໄລ່ແບບນີ້ ເລີ່ມຕັ້ງແຕ່ການກຳເນີດສີ່ ສັງເສຊະ ອັນທະຊະ ຄັນທັບພະ ໂອປາຕິກະ. ບາດນີ້ມາຕັ້ງຕົ້ນເອົາສະເພາະມະນຸດ ເອີ້ນວ່າບຸກຄົນຜູ້ເກີດໃນຄັນ ອັນມີມະນຸດເປັນຕົ້ນ ໄລ່ເຈົ້າຂອງເດ້ບາດນີ້ ເນັ້ນລົງມາຫາໂຕເອງລ້ວນໆເລີຍ. ທາດສຳພາວະຂອງມານດາບິດາ ກາປະເກີດຂຶ້ນລະຫວ່າງທາດຂອງພໍ່ກັບແມ່ປະສົມກັນ ໄດ້ 1 ເດືອນກັບ 15 ວັນ ເກີດຫົວໜຶ່ງ ແຂນສອງ ຂາສອງ ເປັນຊອງຫົວໃຈໜຶ່ງ ເປັນທີ່ຈຸຕິຈິດ ໄລ່ເຂົ້າມາ ໄລ່ມາ ຈິດແຫ່ງເຮົານີ້ເຂົ້າມາສູ່ທີ່ຊອງຫົວໃຈນີ້ ແລ້ວມາຖືເອົາຮູບຮ່າງກາຍນີ້ວ່າເປັນຂອງຕົນນະ ໄລ່ອອກມາ ໄລ່ອອກມາ. ຫຼັງຈາກຄອດແລ້ວກໍອາໄສຂະໜົມກຸມມາດ ຕະຫຼອດທັງນ້ຳນົມຂອງບິດາມານດາເປັນເຄື່ອງອາໄສລ້ຽງຮ່າງກາຍ. ຮ່າງກາຍນີ້ໄມ່ໃຊ່ຂອງເຮົາ ນີ້ ມັນຊິໄລ່ມານີ້ ຮ່າງກາຍອັນນີ້ເປັນສັກແຕ່ວ່າທາດທັງສີ່ລວມກັນເຂົ້າ ໄລ່ແຍກທາດອອກມາອີກທີໜຶ່ງເລີຍນະ ຊິພາສວດໆທ່ອງໆ ແຍກທາດ ແຕ່ວ່າດຽວຊິແປທີຫຼັງດອກ ອັນນີ້ຊິເວົ້າຄ່າວໆໄປຊະກ່ອນ. ຕອນທີ່ໄລ່ສະລີລະຮ່າງກາຍຂອງໂຄງກະດູກ ໄລ່ລະອຽດຢູ່ເດ້ ໄສ້ຜູ້ຍິງມີ 28 ຄົດ ຜູ້ຊາຍມີ 32 ຄົດ ໄລ່ອອກມາເບິດເລີຍ ໄລ່ແຍກກະດູກອອກ ຜູ້ຊາຍມີຊີ້ໂຄງ 28 ຊີ້ ຜູ້ຍິງມີ 24 ຊີ້ ກະດູກຂໍ້ຕໍ່ຂໍ້ມີເກົ້າ ຂອງຜູ້ຊາຍ ຜູ້ຍິງມີເຈັດ ນີ້ໄລ່ອອກເບິດເລີຍ ເປັນກາມເທົ່ານີ້ ກະດູກຫົວກະໂຫຼກເທົ່ານີ້ ໄລ່ແຍກອອກມາແບບນີ້. ນີ້ຄືວິທີທີ່ເຮົາສວຍໂອກາດໃນການທີ່ເຮົາເຈັບປ່ວຍ ບໍ່ແມ່ນເຮົາໄປໂອດໂອຢູ່ກັບຄວາມເຈັບ ໃນຂະນະທີ່ເຮົາເອົາຈິດຈ່ອຢູ່ກັບສະລີລະຮ່າງກາຍນີ້ ພິຈາລະນາກາຍນີ້ ຄວາມລືມໃນການເຈັບປວດນັ້ນນະ ມັນກະເຈັບຢູ່ ແຕ່ວ່າມັນບໍ່ໃສ່ໃຈຈັກ ມັນບໍ່ໃສ່ໃຈ ມັນມີຄວາມຮູ້ສຶກທາງກາຍປວດຢູ່ ແຕ່ວ່າບໍ່ໂອດຄວນໄປກັບມັນ ທີ່ເຮົາໄລ່ໄປຕິ ຮ່າງກາຍນີ້ຖືວ່າອອກມາແລ້ວ ໄມ່ໃຊ່ຂອງຕົນ ໄມ່ໃຊ່ຂອງຕົນທີ່ຈະໃຫ້ເປັນໄປດັ່ງໃຈ ທີ່ຈະໄວ້ໃຫ້ປ່ວຍ ໄວ້ໃຫ້ເຈັບ ໄມ່ໃຫ້ອາການເຈັບໄຂ້ໄດ້ປ່ວຍນັ້ນ ໄມ່ສາມາດບັງຄັບໄດ້ດ້ວຍອຳນາດໃຈແຫ່ງຕົນນະ ໄລ່ອອກໄປນີ້ ສຸດທ້າຍນັ້ນເປັນກະສັກແຕ່ວ່າທາດສີ່ ມີຄວາມແກ່ຊະລາໄປເລື້ອຍ ແມ້ນໄມ່ປ່ວຍກໍຕາຍ ແມ້ນປ່ວຍກໍຕາຍ ມີໂລກກໍຕາຍ ໄມ່ມີໂລກກໍຕາຍ ສັກແຕ່ວ່າລ້ວນແລ້ວແຕ່ເປັນຫຼັງຂອງໂລກນີ້ ເຮົາຊິພິຈາລະນາແນວນີ້ ນີ້ເອີ້ນວ່າເດີນວິປັດສະນາເລີຍເດ້ນີ້ ເດີນວິປັດສະນາເລີຍນະ ສຸດທ້າຍກໍໄປລົງທີ່ວ່າ ໄມ່ອາດສາມາດທີ່ຈະບັງຄັບໄດ້ ສຸດທ້າຍແລ້ວກໍຕ້ອງໄປໂດຍທຳມະຊາດ ໄມ່ມີອະໄລເກີດ ໄມ່ມີອະໄລຕາຍ ຈິດຕ່າງຫາກທີ່ທ່ຽວວຽນວ່າຍຕາຍ ທີ່ທ່ຽວວຽນວ່າຍໄປຍຶດເອົາຮ່າງນັ້ນຮ່າງນີ້ ໄມ່ມີອະໄລເກີດ ໄມ່ມີອະໄລຕາຍ ສັກແຕ່ວ່າທາດນັ້ນເສື່ອມສະຫຼາຍ ເປັນໄປໂດຍທຳມະຊາດຂອງມັນເຊັ່ນນີ້ ທາດດິນນ້ຳໄຟລົມໄລ່ໄປ ແລ້ວກໍຕັດຕາຍ ຈັກວ່າ ຄືຖິ້ມຮ່າງກາຍເດ້ບັດນີ້ ບັດນີ້ໝູນເຂົ້າມາເລື່ອງຂອງຈິດ ເວທະນາ ສັນຍາ ສັງຂານ ວິນຍານ ໄລ່ເຂົ້າມາ ອະໄລເປັນເຮົາ ອະໄລເປັນເຂົານີ້ ໄລ່ເຂົ້າມາ ເວທະນານີ້ ເຮົາໄມ່ມີໃນເວທະນາ ເວທະນາໄມ່ມີໃນເຮົາ ເຮົາໄມ່ມີໃນສັນຍາ ສັນຍາໄມ່ມີໃນເຮົາ ຫັ້ນ ຄວາມຮູ້ສຶກອະໄລທັງຫຼາຍນີ້ຍ່ອມປ່ຽນແປງໄປໂດຍທຳມະຊາດ ເປັນຂອງໄມ່ທ່ຽງແທ້ແນ່ນອນ. ບຸກຄົນທັງຫຼາຍຍ່ອມຍຶດຕິດເອົາວ່າເປັນສຸກໝັ້ງ ເປັນທຸກໝັ້ງ ໄມ່ສຸກໝັ້ງ ໄມ່ທຸກໝັ້ງ ລ້ວນແລ້ວແຕ່ເປັນຂອງເກີດດັບດ້ວຍປະການທັງປວງ. ຈິດຕ່າງຫາກທີ່ເຂົ້າໄປຍຶດເອົາວ່າເປັນສຸກໝັ້ງ ຖ້າຍຶດສຸກແລ້ວທຸກກໍຍ່ອມຕິດຕາມມາ ໄຫຼມາ. ແມ້ນສັນຍາກໍເໝືອນກັນ ອັນຄວາມຈຳໄດ້ໝາຍຮູ້ທັງຫຼາຍນີ້ ອັນຄວາມຈຳໄດ້ໝາຍຮູ້ທັງຫຼາຍ ມີຈຳໄດ້ໝັ້ງ ຈຳໄມ່ໄດ້ໝັ້ງ ມີທັງອະດີດ ມີທັງອະນາຄົດ ມີທັງປັດຈຸບັນ. ຖ້າໃນຄວາມຈົດຈຳທັງຫຼາຍທີ່ເຮົາລວມເຂົ້າມານີ້ ຮຽກວ່າຕັນຫາ 108 ແບ່ງເປັນກາມະພົບ ຮູບປະພົບ ອະຮູບປະພົບ ໄລ່ອອກມາເດ້ ເປັນອະດີດ 38 ອະດີດ 36 ອະນາຄົດ 36 ປັດຈຸບັນ 36 ລວມແລ້ວເປັນຕັນຫາ 108 ນີ້ຄືສັນຍາ ນີ້ໄລ່ມານີ້ຫັ້ນເນາະ. ສັງຂານຂຶ້ນຊື່ວ່າຄວາມຄິດປຸງແຕ່ງໃດໆທັງສິ້ນນະ ປຸງແຕ່ງໄປໃນທາງບຸນກໍມີ ທາງບາບກໍມີ ລ້ວນແລ້ວແຕ່ຍຶດສຸກທັງນັ້ນ. ນີ້ລະຕັດເຂົ້າມາ ບຸກຄົນທັງຫຼາຍທີ່ປາດຖະໜາສຸກຢູ່ໃນກາມະຄຸນຫ້າ ມີຮູບ ສຽງ ກິ່ນ ລົດ ສຳຜັດ ແລະ ອາລົມອັນຍຶດໝັ້ນຖືໝັ້ນຢູ່ ກໍຂຶ້ນຊື່ວ່າຕົນຄືການຍຶດເອົາອາລົມຄວາມສຸກນີ້ແຫຼະເປັນໃຫຍ່ ລົງມານີ້ນະ. ຈັ່ງວ່າຮູບ ເວທະນາ ສັນຍາ ສັງຂານ ວິນຍານເນຍ ສະຫຼຸບແລ້ວວ່າເວທະນາ ສັນຍາ ສັງຂານ ແລະ ວິນຍານ ນີ້ແຫຼະຄືຕົວໃຈທີ່ແທ້ຈິງຂອງເຫຼົ່າສັບພະສັດທັງຫຼາຍທີ່ແຍກໄມ່ອອກ. ອາລົມ ການຮັບຮູ້ຄວາມຮູ້ສຶກທັງໝົດນີ້ມາຖືວ່າເປັນຕົວເປັນຕົນ ເປັນສັດ ເປັນບຸກຄົນ ເປັນຕົວເຂົາ ເປັນເຮົາ ເປັນກູ ເປັນຂອງກູ ຖືເອົາສຸກເປັນໃຫຍ່ເນຍ ໄລ່ເຂົ້າມາ ຄວາມສຸກທີ່ແທ້ຈິງມີໄໝ? ໄລ່ມາຫາເຈົ້າຂອງເດີ້. ຄວາມສຸກທີ່ແທ້ຈິງໄມ່ມີ ມີແຕ່ສິ່ງໃດສິ່ງໜຶ່ງເກີດຂຶ້ນເປັນທຳມະດາ ສິ່ງນັ້ນຍ່ອມດັບເປັນທຳມະດານະ. ຖ້າເຮົາໄມ່ຍຶດເອົາສຸກຕົວດຽວແລ້ວ ຄວາມທຸກມັນຈະມີຈາກທີ່ໄຫນກັນເລົ່າ? ນະ ໄລ່ອອກໄດ້ບັດນີ້ ແຍກກາຍແຍກຈິດອອກແລ້ວນີ້. ຖ້າໄມ່ມີຄວາມປາດຖະໜາແລ້ວລະ ຖ້າໄມ່ມີຄວາມປາດຖະໜາ ຈິດກໍໄມ່ມີສິ່ງທີ່ເຂົ້າໄປກ່ຽວອີກ ເຂົ້າໄປຍຶດອີກ ເຂົ້າໄປເກາະອີກ. ແມ້ຊື່ວ່າພະນິບພານນັ້ນ ກໍໄມ່ໄດ້ຍຶດວ່ານິບພານ ພຸ້ນນະ ມັນໄປພຸ້ນນະ ຈັກວ່າລະ ມັນກໍປ່ອຍ ບັດນີ້ມັນກໍວ່າງ ມັນກໍລວມ ມັນກໍລວມຂອງມັນ. ເມື່ອຈິດລວມແລ້ວມັນກໍວ່າງໆຢູ່ ເມື່ອຈິດລວມແລ້ວວ່າງ ຄຳວ່າວ່າງ ວ່າງຢ່າງຍິ່ງ ບໍ່ມີຫຍັງຊິວ່າອີກ. ມັນກໍຈົບຢູ່ໝ່ອງວ່າງໆນັ້ນແຫຼະ ຈິດບໍ່ມີໝ່ອງເກາະແລ້ວ. ເອົາໄປ ຍົກບໍ່ໄຫວ ຄົນຊິຕາຍຊັ້ນ. ນັ້ນແຫຼະ ຈຶ່ງຮຽກວ່າ ຈິດນີ້ໄມ່ມີທີ່ໄປ ໄມ່ມີທີ່ມາ ນີ້ແຫຼະ. ຖ້າໄມ່ມີທີ່ໄປ ໄມ່ມີທີ່ມາ ກໍຄືວ່າງ ບໍ່ມີເຄື່ອງອາໄສອີກ. ນີ້ແຫຼະ ຂຶ້ນຊື່ວ່າມານທັງຫຼາຍທັງຮ້ອຍນີ້ ໄມ່ອາດສາມາດຕາມພົບເຈີບຸກຄົນຜູ້ໄມ່ມີທີ່ໄປ ໄມ່ມີທີ່ມາ ຫຼືວ່າຄວາມວ່າງນະ. ຄຳວ່າຄວາມວ່າງ ເອົາຄວາມຮູ້ສຶກຂອງເຈົ້າຂອງຢືນຢັນ ໄມ່ມີຄວາມຮູ້ສຶກສຸກ ໄມ່ມີຄວາມຮູ້ສຶກທຸກ. ນີ້ຄືເວົ້າໄປຊື່ໆ ອຸປະມາອຸປະໄມເດ້ນີ້. ຖ້າໄມ່ມີຄວາມຮູ້ສຶກວ່າສຸກຫຼືທຸກລະ ມັນກໍຈົບລະ ແຄ່ນັ້ນ. ຈິດກໍລວມ ລວມແລ້ວກໍຕັດຂາດອອກຈາກກາຍ ລໍແຕ່ເວລາເທົ່ານັ້ນ ລໍເວລາ. ຕົວຮູ້ຈະເດັ່ນຂຶ້ນມາ ເດັ່ນຂຶ້ນມາເບິ່ງກາຍຫຍາບ ເບິ່ງກາຍຫຍາບ. ຊິເຫຼືອໃຍອັນໜຶ່ງ ຄືເຮົາຖ່າຍຮູບເຫັນອັນໃຍຂາວໆນັ້ນ ຊິເຫຼືອຢູ່ແຄ່ປາຍຈົມູກ. ຖ້າຂາດຍາມໃດກໍຄືຕາຍ ຂາດອອກຈາກຫັ້ນປຶບຕາຍນີ້ຄື ພາລາຫະເວ ປັນຈະຂັນທາ ຂັນທັງຫ້າເຮົາໄດ້ລະແລ້ວທັນທີເລີຍ ໄປເລີຍ. ເຫຼືອແຕ່ອັນດຽວທີ່ເຮົາຍັງມາຮັບພາລະຢູ່ນີ້ ຄືແຄ່ວ່າຮ່າງກາຍອັນນີ້ເອງ ເນຍ ເຫຼືອແຄ່ນີ້. ນີ້ຄືສິ່ງທີ່ເຮົາຮັບພາລະ ນອກນັ້ນບໍ່ມີພາລະອີກ ຮູ້ຈັກບໍ່? ທີ່ບອກວ່າ ບໍ່ຢາກໄດ້ເດ້ ວັດວາອາຮາມ ບໍ່ຢາກໄດ້ອີ່ຫຍັງຈັກຢ່າງ ແຕ່ວ່າພາພວກເຈົ້າເຮັດ. ການກໍ່ສ້າງເປັນເລື່ອງຂອງຍາດໂຍມຜູ້ປາດຖະໜາບຸນ ເປັນເຄື່ອງນຳທາງເພື່ອໃຫ້ສູ່ຄວາມສະຫຼະ ເສຍສະຫຼະອອກ ນັ້ນແຫຼະ. ຫຼາຍໆຢ່າງເດີ ທີ່ມື້ວານກໍເວົ້າເລື່ອງການປະໝາດພະແມ່ນບໍ່? ເຫັນບໍ່? ຕິດ 6-7 ປີ ບໍ່ທຳມະດາເດ້. ນ້ອຍໆນີ້ ຄິດນີ້ ຄິດນີ້ ບໍ່ທັນເວົ້າ ບໍ່ເຖິງຂັ້ນປາກອອກ ຄິດ ຄືຈັ່ງຍາຍແຊມເພິ່ນໄປຕຳໜິແມ່ນບໍ່ລະ? ໂອ້ ຍັງອັນນັ້ນຢູ່ນີ້ ເກີດຄວາມຖອດໃຈເລີຍ. ອີກຢ່າງໜຶ່ງກໍພໍດີກັບຜົວເພິ່ນກໍຕາຍຢູ່ຫັ້ນ ພໍດີກໍເຜົາເລີຍ. ໄປຢູ່ຕັ້ງ 4 ປີ ວ່າທຳມະດາ ຢູ່ກັບອະລິຍະເຈົ້າ ມີແຕ່ອະລະຫັນທັງຫຼາຍອົງຢູ່ຫັ້ນ ແມ່ນບໍ່? ໄປປະໝາດນິດດຽວເລີຍ ຄາຕັ້ງ 6-7 ປີ ວ່າທຳມະດາ ເຮົາເປັນຜູ້ໄປແກ້ ຈຶ່ງຄືນອອກມາໄດ້. ນັ້ນແຫຼະ ຈັ່ງວ່າພວກເຮົາ ຖ້າຕ້ອງການຂອງຈິງ ແມ່ນສາມະເນນນ້ອຍໆ ຫຼືຄົນທຳມະດາ ຫຼືສັດໝານີ້ກໍຊ່າງຫົວມັນນາ ກໍຊິໄປເດືອດຮ້ອນອີ່ຫຍັງ ແມ່ນບໍ່? ຈຶ່ງບອກວ່າໃຫ້ລະວັງໃຈຂອງທຸກຄົນ ທຸກຄົນໄວ້. ກັບອີກໂຕສຳຄັນອີກໂຕໜຶ່ງກໍຄືວ່າເຮົາໄປຕັ້ງຈິດໄວ້ວ່າຊິເຮັດສິ່ງໃດສິ່ງໜຶ່ງ ຖ້າເຮົາບໍ່ໄດ້ເຮັດມັນຊິຄາ. ແມ່ນຊິໄດ້ຍິນໄດ້ຟັງທຳ ແລະ ເຂົ້າເຖິງທຳຄວາມຈິງໂດຍລະອຽດປານໃດກໍຕາມ ໄມ່ອາດສາມາດທີ່ຈະປ່ອຍວາງໄດ້. ເຂົ້າເຖິງແຕ່ປ່ອຍວາງບໍ່ໄດ້ ຮູ້ຈັກບໍ່? ຄືຕາຈຸ້ຍນີ້ເຄີຍເວົ້າປະໝາດມາກ່ອນ ເຫັນບໍ່? ບັດນີ້ສຳນຶກດ້ວຍຕົນເອງເດ້ ນີ້ຈັ່ງຄ່ອຍສະຫງົບມາເລື້ອຍໆ ເລື້ອຍໆ. ມັນຂະໜາດນັ້ນເດ້ ຄຳເວົ້າເຈົ້າໜ້ອຍໆ ແມ່ນບໍ່? ໜ້ອຍໆໜຶ່ງເດ້ ບໍ່ໄດ້ຫຼາຍເດ້. ເຫັນບໍ່? ເປັນປີກວ່າຊິຮູ້ຈັກວ່າ ຄືມັນລອຍສະຫງົບໄປນີ້ ຫາກໍຮູ້ຈັກນີ້ ເບິ່ງດູນັ້ນນະ. ຄຳເວົ້າໜ້ອຍໆ ແຄ່ນັ້ນແຫຼະ. ອັນນັ້ນອະລິຍະເຈົ້າວ່ານີ້ ຄຳເວົ້າໜ້ອຍໆ ຄຳຄິດໜ້ອຍໆ ບໍ່ແມ່ນຄຳເວົ້າໜ້ອຍໆ. ຕິດຄ້າງເຖິງ 6 ປີແໝ ທຳມະດາບໍ່? ອັນນີ້ກໍຄືກັນ ນີ້ຄືມີຜູ້ແກ້ໃຫ້ໄດ້ເລັວ ແມ່ນບໍ່? ອັນນັ້ນລາວມີຜູ້ແກ້ຊ້າ ຂອງພໍ່ໃຫຍ່ຈຸ້ຍຍັງວ່າເອົາຢູ່ເລື້ອຍເດ້. ຄືບໍ່ໄດ້ເກງໃຈກິເລດລາວເລີຍເດ້ ຟາດໂປະ ໂປະ ໂປະ ໂປະໄປເລື້ອຍໆ ເລື້ອຍໆ ມັນກໍຄ່ອຍສະເທືອນມາ. ຖ້າຜູ້ຊິເອົາຈິງ ມັນກໍເຫັນຄວາມຜິດເຈົ້າຂອງຕົວະ ແມ່ນບໍ່ລະ? ຖ້າຜູ້ບໍ່ເອົາຈິງກໍແລ້ວແຕ່ແຫຼວເນາະ. ທັງເບິດເຮົາບໍ່ໄດ້ຫວັງອີ່ຫຍັງໃນຊື່ສຽງ ໃນຫຍັງໃດໆທັງສິ້ນ ແລະເຮັດເປັນຕົວຢ່າງ. ປວດແຂ້ວມານີ້ ພຸ້ນ ແຕ່ໄປເທດຢູ່ພຸ້ນ ປວດແຂ້ວຕະຫຼອດ ເຫັນບໍ່? ເວລາຖ້າມັນບໍ່ບາດລີ້ນໃນການເທດ ບໍ່ຖອນດອກ ພວກເຈົ້າບໍ່ໄດ້ດອກ ເຫັນບໍ່? ມັນມີຢູ່ເຫຼັ້ມໜຶ່ງ ບັດນີ້ເວລາເທດ ມັນບໍ່ໄດ້ຂວາງທຳ ມັນບໍ່ໄດ້ຂວາງ. ງັດໃຫ້ຫຼວງພີ່ຍຸດເບິ່ງ ເອົານີ້ເບິ່ງນີ້ວ່າ ເຈົ້າເອົາເຊາະຫຼາຍ ເບິ່ງຕົວຢ່າງ ງັດເບິ່ງ ເບິ່ງອອກໃຫ້ເບິ່ງ. ໂອ້ຍ ບໍ່ເບິ່ງເດ້ ດຽວເບິ່ງ ພຸ້ນໄປຮອດພຸ້ນ ດຶງອອກ ຫຼືດຶງອອກ ນັ້ນ ແຄ່ໃນຄວາມເຈັບປວດ ເຮົາສາມາດທີ່ເອົາອຳນາດຂອງສະມາທິ ກຳລັງຂອງສະມາທິ ທີ່ສອນມາທຸກຄົນທຸກຄົນນັ້ນແຫຼະ ສາມາດທຳໄດ້ໂດຍອາໄສວິທີເຂົ້າໂດຍການວິປັດສະນາ ແລະ ອັນໜຶ່ງໄດ້ທັງນັ້ນ ເປັນການລະງັບດັບເວທະນາ ບໍ່ໃຫ້ມັນມາໂອດໂອຍອີ່ຫຍັງກັບມັນ. ເຂົ້າໄປ 2 ຊົ່ວໂມງອອກມາ ມັນຍັງບໍ່ທັນໄດ້ເຊົາ ນີ້ ເພາະວ່າມັນບໍ່ໄດ້ເປັນໄປໂດຍທຳມະຊາດ ເພາະເຮົາບັງຄັບໂດຍອຳນາດຈິດ. ເຂົ້າໄປ 2 ຊົ່ວໂມງອອກມາ ເອົ້າ ຍັງປວດຢູ່ ເຮັດອີກ ເຮັດຢູ່ຈັ່ງຊັ້ນ ສອງເທື່ອ ສາມເທື່ອ ເຫັນບໍ່ລະ? ຈັ່ງຊັ້ນແຫຼະ ແຂ້ວຖອນສອງເທື່ອແລ້ວເດ້ເນາະ. ແຕ່ມັນບາດ ເວລາເທດແລ້ວມັນອອກສຽງບໍ່ຖືກອັກຂະລະນະ ຈັ່ງຖອນເດ້ນະ ບໍ່ຊັ້ນບໍ່ຖອນກໍແລ້ວກັນ. ຖ້າວ່າມັນບໍ່ຂວາງ ອັນທຳມະເຮົາຊິເທດອອກໄປນີ້ນະ ເຫຼັ້ມສຸດທ້າຍນີ້ ຢູ່ນີ້ ນີ້ ມັນບໍ່ຂວາງ ເອົາຢູ່ຫັ້ນແຫຼ້ວ ເຮັດຄືບໍ່ມີຫຍັງນີ້ ຫຍ້ຳຫຍັງປົວະປະ ປົວະປະເຂົ້າໄປ ຫຍ້ຳ ງັດໃຫ້ຫຼວງພີ່ຍຸດເບິ່ງ ເອົານີ້ເບິ່ງວ່າ ເບິ່ງ ຢ່າເອົາເຊາະຫຼາຍເນາະ. ເພິ່ນບໍ່ເບິ່ງດອກ ເພິ່ນເຫັນໜ້ອຍໆ ເພິ່ນກໍ ໂອ້ຍ ເພິ່ນຂີ້ດຽດ ໄປຮອດພຸ້ນກໍໄດ້ດຶງອອກຊ້ຳ ຢ່າລຽກມາຂໍ ມັນບໍ່ໄດ້ດອກ ຈັ່ງຊັ້ນແຫຼະ. ຄືເຮົາບໍ່ເອົາຄວາມຮູ້ສຶກເຂົ້າໄປໃສ່ ຮູ້ຈັກ ໃຫ້ເຫຼືອສະເພາະຄວາມຮູ້ສຶກທາງກາຍ ແຍກໃຫ້ມັນເປັນເດ້. ວິນຍານກາຍກັບວິນຍານໃຈຄົນລະຢ່າງເດີ້. ວິນຍານກາຍມັນເປັນຈັ່ງໃດ? ກະຮ້ອນກະໜາວນີ້ຄືຮ່າງກາຍໂດຍລວມ ກະຮ້ອນກະໜາວກະຫິວກະເຈັບຕ່າງຫາກ. ວິນຍານຕາກະຈຳໄດ້ ໝາຍຮູ້ແມ່ນບໍ່? ຈຳໄດ້. ວິນຍານຫູກະຈຳສຽງ, ວິນຍານລີ້ນ ຈະມູກ ກາຍ ໄປຈັ່ງຊັ້ນ. ແຕ່ວ່າວິນຍານໃຈມັນຂາດອອກແລ້ວ ຈັກບໍ່? ມັນຂາດອອກແລ້ວ ມັນຊິບໍ່ເຂົ້າໄປສະເທືອນໃນຄວາມປຸງແຕ່ງຕໍ່ອີ່ຫຍັງອີກເລີຍ. ບໍ່ປຸງແຕ່ງຕໍ່ຫຍັງໃດໆທັງສິ້ນ ຕຶກ ເຫຼືອແຕ່ກາຍເດ້ ມັນແຍກກັນ ມັນແຍກກັນອອກແລ້ວ. ອັນນີ້ແຫຼະຂໍເປັນຈຸດສຳຄັນເດ້ ອັນນີ້ ຖ້າພວກເຮົາເຮັດໄດ້ກໍສະບາຍລະ. ຄືເຮົາສູນເວລາຄົນດ່າ ນີ້ສັງເກດໂລດ ສູນສັ່ນຂຶ້ນໂລດ ແມ່ນບໍ່ຍາຍສິນ? ຈື່ໄວ້ດີໆເດີ້. ນັ້ນລະວິນຍານໃຈ ເຈົ້າຍັງປຸງແຕ່ງຢາກເອົາຊະນະ ແມ່ນບໍ່ລະ? ເປັນຈັ່ງຊັ້ນ. ຫຼືເຂົາວ່າເຮົາບໍ່ໄດ້ ຍັງພະຍາຍາມທີ່ຊິອະທິບາຍໃຫ້ເຂົາເຂົ້າໃຈ ຢາກວ່າ ແລະ ນີ້ຄືວິນຍານໃຈ ຢາກໃຫ້ເຂົາເຫັນວ່າເຈົ້າຂອງດີ ຮູ້ຈັກບໍ່ລະ? ເທົ່ານັ້ນແຫຼະ ມັນຊິມີຫຍັງ ຕິດດີຕົວດຽວ ມີຫຍັງເດ້? ບໍ່ຈຳເປັນຕ້ອງອະທິບາຍໃດໆທັງສິ້ນ ນອກຈາກເຮົາຊິສົງເຄາະ ຫຼື ອະນຸເຄາະ ສຳລັບບຸກຄົນທີ່ມີມາໃນທາງດຽວກັນຊື່ໆ ອັນນັ້ນ. ແຕ່ສຳລັບຜູ້ອື່ນໆນັ້ນ ມັນບໍ່ໄດ້ຫົວຊາແນວຈັ່ງຊີ້ ຖ້າມັນເວົ້າ ຢ່າໄປອະທິບາຍມັນແໝ. ເວົ້າໃຫ້ມັນໄຟໄໝ້ປາກມັນເກົ່າໆຫັ້ນນະ. ຍາກຫຍັງ? ຂ້ອຍເຮັດຈັ່ງຊັ້ນເດ້ ແລ້ວກໍແມ່ງເດ້ ພະເຈົ້າເກີດມານີ້ເທົ່າໃດພະອົງແລ້ວ ກູບໍ່ໄດ້ສະອອນເດ້ວ່າ ເຮົາຕ້ອງເສຍສະຫຼະມັງຄືກັນ ຈັກວ່າ ເສຍສະຫຼະໃຫ້ເຂົາລົງເລີຍ ເປັນຈັ່ງຊັ້ນ. ອີ່ພໍ່ພາວ່າກໍວ່າແມ່ງຄືກັນລະວ່າ ເຮີ້ຍ ກູເສຍສະຫຼະມັງໄວ້ ນັ້ນແຫຼະ ຈັ່ງຊັ້ນ. ນັ້ນແຫຼະ ໃຫ້ພວກເຮົານຳຟັງເປັນຕົວຢ່າງ ຢ່າງສິ່ງທີ່ຕິດຢູ່ນະ ແມ່ເລັກຢາກຂາຍທີ່ນະ ຊິບອກໃຫ້ ຂາຍທີ່ ຢາກເອົາມາສ້າງແຜ່ນດິນສົງແຜ່ນດິນທຳນີ້ແມ່ນບໍ່? ພໍ່ກອງຂັດ ນີ້ລະເອີ້ນວ່າຈຸດຕ່ອມ ຈຸດດ່າງ ຈຸດດ້ອຍ ຈຸດທີ່ມັນຂວາງ. ໄດ້ຍິນຟັງທຳລະອຽດມາຕະຫຼອດເລີຍ ນັ່ງລົດໄປນຳກັນ ໄລ່ໃຫ້ຕະຫຼອດ ເອົາ ອະທິບາຍນັ້ນນີ້ ເຫັນບໍ່? ເຂົ້າໃຈໄດ້ຕະຫຼອດ ແຕ່ວ່າບໍ່ອາດສາມາດວາງໄດ້. ອັນນີ້ບອກວ່າພາສາສ່ຳນີ້ມັນຊິມີຄ່າອີ່ຫຍັງ? ດຽວນີ້ຊິເອົາໄປເກີດໃໝ່ຕິ? ເອົາໄປເກີດເຝົ້າຢູ່ຫັ້ນບໍ? ຊິໄປນັ່ງເປັນຜີເຝົ້າຢູ່ຫັ້ນບໍ? ວ່າ ໂອ້ຍ ໃຄກູເຮັດຊະ ໂອ້ຍ ໃຄກູເຮັດຊະ ມັນຊິເປັນຈັ່ງຊີ້. ນີ້ລະຈັ່ງວ່າບອກຈີ້ເຂົາເບິດແລ້ວ ອັນນີ້ ບອກຈີ້ໃນຈຸດດ້ອຍ ຈຸດດ່າງ ຈຸດທີ່ເຈົ້າຂອງຊິຂັດຊິຄາ ບອກໃນລັກສະນະເປັນທຳ ໃຫ້ຄິດເອງ ຄິດບໍ່ອອກ ແມ່ນບໍ່? ຕ້ອງບອກຕົງໆແບບນີ້. ເຂົາຊິຈ່າຍສອງງວດ ກໍໃຫ້ເຂົາຈ່າຍໂລດ ເປັນຫຍັງ ອີ່ຫຍັງກໍຊ່າງຊັ້ນເດເນາະ. ທຸກຍາກປານນັ້ນບໍ? ບໍ່ໄດ້ທຸກຍາກຈັກຫຍັງຈັກຢ່າງເດ້. ກໍສະຫຼະອອກໄປ ມັນໄດ້ຕັ້ງໃຈໄປແລ້ວ ກໍຢ່າວ່າອີກຕົວະ ບາດນີ້ມັນຄາໃຈເບິດສູ່ຄົນ ຄາໃຈເດ້ ເລັກໆກໍຄາໃຈ ເຫັນບໍ່? ຈະວ່າເດ້ ມັນໄປບໍ່ໄດ້ ມັນບໍ່ໄດ້ເຫັນທຳ ແມ່ນບໍ່? ມັນຖອດຖອນຕົວນີ້ອອກບໍ່ໄດ້ ມັນຄາກຶກຢູ່ໃນນີ້ຕະຫຼອດເລີຍ. ເວົ້າຫຍັງມາເຈົ້າກໍຊິເອົາຕົວນີ້ລະມາເປັນເຄື່ອງຂວາງໃຈເຈົ້າຂອງ ເລີຍບໍ່ອາດສາມາດເຂົ້າທຳເຖິງທຳໄດ້ ເຫັນບໍ່? ທີ່ຈິງມັນຊິໄດ້ຢູ່ ຢ່າຂັດຢ່າຂວາງກັນ ພາສາສອງໄລ່ໜຶ່ງເນາະ. ທີ່ເຫຼືອບັກຫຼາຍອາຍະຢູ່ປານນັ້ນນະ ຢ່າມາຄານີ້ໃຈ ເຫັນບໍ່ນີ້? ມັນບໍ່ສາມາດ ມັນຍຶດຢູ່ເດ້ນີ້ ໃຈນີ້ ຍຶດຈັກເອົາຊະນະຫຍັງກໍບໍ່ຮູ້ຄືກັນ ເນຍ ຖາມເຈົ້າຂອງເອງນັ້ນແຫຼະ ມັນທັງມີໃນຫັ້ນແຫຼະ. ນີ້ ທີ່ຈິງພໍ່ກອງຊິໄດ້ຟັງທຳລະອຽດກວ່າໝູ່ເດ້. ແຕ່ວ່າຖ້າເວົ້າການເມືອງຂຶ້ນສູນໂລດ ເຫັນບໍ່? ມັນເປັນຈັ່ງຊັ້ນ ແລ້ວກໍພາແຕ່ໝູ່ໄປຫາຈັບໂຈນ ໄປເຮືອນນັ້ນນີ້ຈັບຢູ່ຫັ້ນແລ້ວ ຈັບຢູ່ນີ້ເດ້ ເຫັນບໍ່ລະ? ກໍເປັນຈັ່ງຊັ້ນ. ແນ່ ແທນທີ່ຊິພາເຂົາໄປທຳມະ ໃຫ້ເຂົາໄປສະຫວັນນິບພານແນ່ ຂັບລົດກາຍຄັນໃດນີ້ ຕະກີ້ມາຈັບນັ້ນຕິ ຜູ້ໃດເບິ່ງດູຍັງເປັນຕຳຫຼວດຢູ່ ຈັ່ງຊັ້ນແຫຼະ. ນີ້ມັນຄາ ຮູ້ຈັກບໍ່? ຖ້າບໍ່ກີ້ບໍ່ບອກຕົງໆ ບໍ່ເຂົ້າໃຈເດ້ ບໍ່ແມ່ນທຳມະດາເດ້. ນັ້ນແຫຼະ ພວກເຮົາຍັງດ້ອຍຫຼາຍ ທຽບກັບເຂົາ ຜູ້ເຂົາມາແດ່ ພວກສາກົນນັ້ນນະ ເຂົາພະຍາຍາມທີ່ຈະຮູ້ໃຫ້ທັນຕາ ທັນຫູ ທັນຈະມູກ ທັນລີ້ນ ກາຍ ໃຈເດ້ ແມ່ນບໍ່ລະ? ວິໄຈເຕ້ຍໆນ້ອຍໆນີ້ ລາວຕິດປະຕິຄະແນ່ ເຮົາມາບອກ ກໍຄືເຮົາສອນ ເຮົາສອນຢູ່ພີ້ ເຮົາສອນລວມໆ ຊ້ຳເຂົາດຶງເຂົ້າມານີ້ ນ້ອມເຂົ້າມາສູ່ຕົນ ປຶບ ເຂົ້າມານີ້ ເມື່ອໃດທີ່ລັກຕົນສະເໝີຜູ້ອື່ນ ລັກສະເໝີຜູ້ອື່ນດ້ວຍຕົນນີ້ນະ ເຫັນສັດເລັກໆ ແມ້ກະທັ່ງມົດແດງ ບໍ່ຢາກໃຫ້ເຂົາເຈັບປວດ ແມ້ນິດໜຶ່ງໜ້ອຍໜຶ່ງ ແມ້ນຕົວເອງກໍປາດຖະໜາຄວາມສຸກເຊັ່ນກັນ ເຂົາກໍເຊັ່ນກັນ ລາວນີ້ຖອນອອກເລີຍນີ້ ພົວະອອກເລີຍ. ເຫັນຢູ່ຕອນລາວຖອນ ຖອນເອົາທັງໆທີ່ຟັງທຳນີ້ແຫຼະ. ເຫັນນ້ຳຕາລາວໄຫຼຊຶມອອກ ໂອ້ຍ ແລ້ວກໍເປັນໝອບໆພ້ອມ. ນັ້ນຄືລາວຖອນ ເຮົາເຫັນ ເຮົາຮູ້ຈັກຢູ່ ນັ້ນແຫຼະ ຖອນປະຕິຄະ ແບບບໍ່ມີປະຕິຄະເລີຍ ຮູ້ຈັກບໍ່? ສັງໂຍດໂຕທີສີ່ ໃນລະດັບຂອງສະກິທາຄາມີພຸ້ນເດ້ນັ້ນນະ. ນີ້ແຫຼະ ຄວາມຍຶດໝັ້ນຖືໝັ້ນອີ່ຫຍັງຫຼາຍໆຢ່າງ ມັນມີແຕ່ຂ້າລາຊະການເດ້ ພວກເຂົາມາເຂົາລາອອກເບິດ. ຂ້າລາຊະການ ມີແຕ່ຍາຍ ຍາຍນັ້ນກໍຂ້າລາຊະການທີ່ດິນພຸ້ນລະ ເມຍພໍ່ໃຫຍ່ອີ່ຫຍັງລະ ພໍ່ໃຫຍ່ຕຸ້ຍ ພໍ່ໃຫຍ່ຕຸ້ຍຜົວເພິ່ນນັ້ນນະ ຄົນຂັບລົດເສຍສົມໝາຍ ຄົນລ້າງຈານຫຼວງຕາ. ຖ້າມາພີ້ຄືເປັນເພິ່ນ ຖ້າວ່າຊັ້ນບໍ່ເອົາ ຕ້ອງເອົາອີຜູ້ນີ້ ເພິ່ນສົງເຄາະ ມັນບໍ່ແມ່ນຄົນພິເສດ ຮູ້ຈັກບໍ່? ພິເສດຢູ່ ແຕ່ວ່າເປັນພິເສດແບບ ທັງມຶງຊິລົງນະລົກ ແຕ່ວ່າກູຊ່ອຍມຶງໄວ້ຢູ່ ຈັກວ່າລະ ຫຼວງຕາເພິ່ນສົງເຄາະ ເອົາອີນັ້ນມາລະ ຖ້າເອົາອີນັ້ນມາຈັ່ງແລ້ວ ຜູ້ອື່ນເຂົາເຮັດງາມກວ່ານັ້ນ ແຕ່ວ່າເພິ່ນສົງເຄາະ ເພິ່ນຊິຄ່ອຍເຮັດເອົາ. ແຕ່ກີ້ກໍຍ່າງເຂົ້າໄປໂລດ ເພິ່ນຊິເຮັດຫຍັງກໍເປງປາງເປງປາງ ຄືວັດບ້ານໆ ແມ່ນບໍ່? ເພິ່ນກໍຮ້າຍດູເຂົາດູເຂົາ ຈັ່ງໄດ້ຄ່ອຍໝອບຄ່ອຍຄານເດ້ບາດນີ້. ນັ້ນແຫຼະເພິ່ນສົງເຄາະ ບໍ່ແມ່ນຄົນພິເສດອີ່ຫຍັງໃດໆທັງສິ້ນ ເພາະວ່າກູດຶງມຶງ ຂຶ້ນນະລົກ ຮູ້ຈັກບໍ່? ຫຼາຍໆຢ່າງທີ່ເຮົາບໍ່ເຂົ້າໃຈໃນການກະທຳຂອງພະໃຫຍ່ລຸ້ນນັ້ນເນາະ. ເພິ່ນສົງເຄາະເດ້ ເວລາຊິໄປປັດທາງຈົງກົມຈັ່ງຊີ້ ໝອບຄານໄປເດ້ ມັນບໍ່ແມ່ນທຳມະດາເດ້. ທາງຈົງກົມຜູ້ໃດພາຍ່າງຂ້າມຂອງຄູບາອາຈານ ພະແທ້ໆ ພະອະລະຫັນກັບພະອະລະຫັນແທ້ໆ ເພິ່ນກໍຍັງບໍ່ຂ້າມຂອງກັນ ເຫັນບໍ່ລະ? ເຂົາເຈົ້າຊິໄປຕາມຂ້າງໆ ໂຕເຮົາເອງກໍຍັງເອົາເສື້ອໄປປັດເອົາ ເສື້ອປັດເອົາໃສ່ຫົວເຈົ້າຂອງພ້ອມ ທຳມະດາ. ກະຕ໊ອບນ້ອຍໆ ນັ່ງທາງຂ້າງ ເຮົາກໍຍັງຖອດເອົາເສື້ອໃສ່ໂລດ ກະຕ໊ອບນ້ອຍໆ ນັ່ງພັກເພິ່ນນັ້ນນະ. ກະໂຖນວາງໝ່ອງໃດກໍໃສ່ແນວຂີດໄວ້ພຸ້ນເດ້ ຂີດ ແຕ່ກະຕູດໃສ່ໝ່ອງເກົ່ານັ້ນແຫຼະ ບໍ່ຊັ້ນບໍ່ໃສ່ເດ້ ທຳມະດາເດ້. ເພິ່ນໃຫ້ເຮົາມີສະຕິ ເພິ່ນບໍ່ໄດ້ເລື່ອງມາກທີ່ຈິງ ແຕ່ເຮົາຕ່າງຫາກເລື່ອງມາກ. ນີ້ແຫຼະ ຈັ່ງວ່າວິທີສົງເຄາະຂອງເພິ່ນນີ້ ແຍບຍົນແຍບຄາຍ ມັນແມ່ນເລື່ອງງ່າຍ ເຮົາບໍ່ເຂົ້າໃຈເພິ່ນ ເພາະວ່າເຮົາກໍຜີບ້າເນາະ. ເອົາ ພໍ. ສາທຸ.